วัสดีครับ สวัสดีเพื่อนๆ สังคมแฮปปี้วันนะครับผม วันนี้สังคมแฮปปี้วันนะฮะ ได้มีโอกาสมาที่ สปป ลาว แล้วผมมาเยี่ยมเยือนนะฮะ สมาชิกของแฮปปี้วันของเราอยู่ในนครหลวงวงจันทร์ แล้วก็วันนี้นะได้มีโอกาสมาสัมภาษณ์นะครับผม ผู้ที่ใช้ผลิตภัณฑ์เสริมอาหารแฮปปี้วันจริงนะฮะผม แล้วเห็นผลจริงเกี่ยวกับปัญหาสุขภาพทางด้านເກ່ຽວກັບໄວຣັສຕັບອັກເສບຊີ ໃຊ່ໄໝຄັບ? ແມ່ນ ຄັບ ສະບາຍດີທັງສອງທ່ານນະຄັບຜົມ ແນະນຳຕົວໜ່ອຍຄັບ. ຊື່ວິລະກອນ ບ້ານຊຳເກດ ເມືອງສີໂຄດຕະບອງ ຄັບ ແຂວງນະຄອນຫຼວງວຽງຈັນ. ຄັບຜົມ ແລ້ວອັນນີ້ຄື ລູກຊາຍ ລູກຊາຍ ລູກຊາຍຄົນນີ້ຄືເປັນຜູ້ທີ່ມີບັນຫາສຸຂະພາບເລື່ອງໄວຣັສຕັບເນາະ ໄວ ຣັສຕັບຊີ. ເປັນມາກີ່ປີນະ? ໝໍເຂົາວ່າເປັນດົນແລ້ວ ແຕ່ວ່າສຸຂະພາບລາວບໍ່ອ່ອນເພຍລະ ອາການຈະບໍ່ສະແດງອອກ. ອໍ ແລ້ວມາອາການສະແດງອອກຍ້ອນຫຼັງໄປກີ່ເດືອນລະ? ມານີ້ກໍໄດ້ປີພໍດີເດ້ ປີໜຶ່ງ. ຄືຕັ້ງແຕ່ອາການລາວຊຸດໜັກເປັນປີໜຶ່ງແລ້ວເນາະ. ຍ້ອນຫຼັງຂຶ້ນໄປ ຍ້ອນຫຼັງຂຶ້ນໄປ 6 ເດືອນ. 6 ເດືອນເນາະ. ແລ້ວທີນີ້ ກ່ອນໜ້ານີ້ທີ່ຈະມາຮູ້ຈັກແຮບປີ້ວັນເນ່ຍ ໄປປົວທາງໃດມາກ່ອນບໍ່? ປົວໂຮງໝໍ ໄປໂຮງໝໍ ແລ້ວກະໄປໂຮງໝໍບ້ານເຮົາແຫຼະ ອັນໝໍຢາພື້ນເມືອງວ່າຊັ້ນຊະ ກະໄປ. ແຕ່ຍັງບໍ່ເຄີຍໄປໂຮງໝໍລັດ ໂຮງໝໍລັດເນາະ? ໄປເທື່ອໜຶ່ງ ໄປຄືກັນ ໄປສອງເທື່ອ ໂຮງໝໍລັດຫັ້ນນະ ໄປສອງເທື່ອ. ເຂົາເຈົ້າວ່າເປັນຈັ່ງໃດ? ເຂົາເຈົ້າກໍວ່າເປັນໄວຣັສຕັບຊີ ອັນນີ້ທຳມະດາ ມັນກໍບໍ່ດົນນະ ເພິ່ນກໍວ່າຊີ້ລະ ເພິ່ນກໍວ່າມີຄວາມເຮົາຮ້ອນໃຈຜູ້ເປັນແມ່ເນາະ ເຮົາກໍຢາກໝໍພື້ນເມືອງຕາມບ້ານຕາມຫຍັງ ເຂົາເຈົ້າເວົ້າວ່າດີໆ ເຮົາກໍຢາກໄປຫັ້ນນະ ຢາກໄປເບິ່ງ. ໄປປົວແລ້ວກໍບໍ່ດີຂຶ້ນ ບໍ່ດີຄືເກົ່າ ບໍ່ດີຂຶ້ນ. ແລ້ວມາຮູ້ຈັກແຮບປີ້ວັນໄດ້ຈັ່ງໃດ? ມື້ນັ້ນບັງເອີນໄປຮ້ານເສີມສວຍ ໄປພໍ້ເອື້ອຍຈູຈ້າງ ເພິ່ນແນະນຳຫັ້ນນະ. ຈູຈ້າງເນາະ. ແມ່ນ ເພິ່ນແນະນຳວ່າໃຫ້ໄປກິນນຳເອື້ອຍລອງເບິ່ງ ເພິ່ນວ່າຫັ້ນນະ ເຮົາກໍເລີຍໄປ. ໄປເຖິງບໍລິສັດເລີຍໃຊ່ບໍ່? ແມ່ນ ໄປຮອດບໍລິສັດ. ອໍ ໄປວັນແລກນີ້ ຮູ້ສຶກວ່າເຈົ້າຂອງຈະເຊື່ອບໍ່ວ່າມັນຈະຊ່ອຍລູກເຈົ້າຂອງໄດ້? ອໍ ໄປມື້ແລກເຮົາກໍບໍ່ຢາກເຊື່ອ ເພາະວ່າເພິ່ນບໍ່ໄດ້ເວົ້າເລື່ອງນີ້ຫັ້ນນະ ເພິ່ນກໍວ່າ ບໍ່ໄດ້ຄຸຍເລື່ອງກ່ຽວກັບ ພະຍາດຕັບ ເພິ່ນ ສ່ວນຫຼາຍຈະຄຸຍແຕ່ເລື່ອງພວກເບົາຫວານ ຄວາມດັນເນາະ ໂລກຜູ້ຍ່າຜູ້ຍິງໄປນັ້ນເນາະ. ແມ່ນ ແລ້ວທີນີ້ໄດ້ເອົາມາໃຫ້ໃຊ້ ເອົາໃຫ້ລູກຊາຍໃຊ້ນີ້ ມັນເລີ່ມອອກອາການເຫັນຜົນວ່າມັນເປັນໃນທາງທີ່ດີເນຍ ໃຊ້ເວລາຈັກເດືອນ? ເດືອນໜຶ່ງກໍເຫັນຜົນແລ້ວ. ເຫັນເລີຍຄວາມແຕກຕ່າງຈັ່ງໃດ? ແຕກຕ່າງວ່າ ແຕ່ກ່ອນລາວກໍຄັນຫຼາຍ ເລີ່ມມາຄັນໜ້ອຍ ສີຫັ້ນກໍເລີ່ມຈາງ ແຕ່ວ່າຍັງເຫຼືອງຢູ່ ອັນລະດັບເດືອນເຮົາກິນ. ແຕ່ກ່ອນນີ້ລາວຈະເຫຼືອງກວ່ານີ້ຫວາ? ເຫຼືອງກວ່ານີ້ລະ. ເຫຼືອງແລ້ວທ້ອງລະ? ທ້ອງບໍ່ ທຳມະດາ ທ້ອງບໍ່ເປັນຫຍັງ ທ້ອງບໍ່ເປັນຫຍັງ. ເຫຼືອງ ຕາເຫຼືອງຫຍັງບໍ່? ຄັນ. ອໍ ຄັນພ້ອມ. ໃສ່ເສື້ອຜ້າຈັ່ງຊີ້ບໍ່ໄດ້ເລີຍ? ບໍ່ ບໍ່ໄດ້. ອໍ ໃສ່ແຕ່ກາງເກງຕົວດຽວ. ແມ່ນລະ. ນອນຕາກພັດລົມຢ່າງດຽວ. ແມ່ນ. ອໍ ແລ້ວຊຸມື້ນີ້ ຕັ້ງແຕ່ມື້ກິນມາຈົນເຖິງປັດຈຸບັນນີ້ ໃຊ້ເວລາດົນປານໃດແລ້ວ? ອັນນັ້ນ ລາວຫາຍແບບວ່າຈາກເຫຼືອງຫັ້ນ 2 ເດືອນກໍຫາຍແລ້ວ. ແຄ່ 2 ເດືອນ? ແມ່ນ ແຕ່ເຮົາ ສີນີ້ກັບມາເປັນປົກກະຕິ ແມ່ນ ເປັນຄົນທົ່ວໄປ. ແມ່ນ. ອໍ ແຕ່ວ່າເຮົາເຫັນອາການຂອງລູກຕອນເປັນຢູ່ ມັນທໍລະມານ ເຮົາກໍບໍ່ຢາກໃຫ້ລູກຫ່າງຢາກຢາ. ກໍຄືກິນບຳລຸງມາເລື້ອຍໆ. ແມ່ນ. ປັດຈຸບັນນີ້ກິນມື້ລະຈັກເມັດ? ກິນສາມເມັດ. ມື້ລະສາມເນາະ ເຊົ້າ ທ່ຽງ ແລງ. ເຊົ້າ ແລງ. ເຊົ້າ ແລງ. ເຊົ້າສອງ ແລງໜຶ່ງ. ແມ່ນ ເຊົ້າໜຶ່ງ ແລງສອງຄືກັນ. ເຊົ້າໜຶ່ງ ແລງສອງ. ເປັນຈັ່ງໃດ ຮູ້ສຶກດີບໍ່? ຮູ້ສຶກດີຂຶ້ນ. ຂອບຄຸນແຮບປີ້ວັນເຮົາເດີ. ຂອບຄຸນແຮບປີ້ວັນ ທີ່ໃຫ້ໂອກາດຊີວິດໃໝ່ເນາະ. ທີ່ໃຫ້ໂອກາດຊີວິດ. ທີນີ້ກໍຢ່າກັບໄປກິນເຫຼົ້າກິນເບຍເດີ ຢ່າມັນຊິເປັນມາຄືນ ເຂົ້າໃຈບໍ່? ບໍ່ກ້າກິນເດ້ເຫຼົ້ານີ້ ເຫຼົ້າເບຍ. ນີ້ແຫຼະຄັບ ຄືເຄສໜຶ່ງນະ ທີ່ທ່ານປະທານພະຍົນ ພູມເຢັນນະຄັບຜົມ ບໍລິສັດແຮບປີ້ 99 ໃຫ້ໂອກາດນະ ໄດ້ມີຊີວິດໃໝ່ຈາກອາການປ່ວຍນະຄັບຜົມ. ດຽວຊ່ວງໜ້ານະ ເຮົາຈະມາຕິດຕາມນ້ອງແກອີກທີໜຶ່ງນະຄັບຜົມ. ສຳລັບຄລິບນີ້ ຜົມສັງຄົມແຮບປີ້ວັນກໍຂໍລາໄປກ່ອນນະຄັບຜົມ. ສະຫວັດດີຄັບ.